ກະຈົກຕົວໃດອີກເລີຍ? ຮະ? ກະຈົກຕົວໃດ? ຫາເຮົາຊິໄປ ໂອ້ ລົດ ມາແລ້ວລົດມາພຸ້ນຍັງເປີດນະ ອັນນັ້ນຄັນເພິ່ນເປີດໄວ້ກໍຄົນກໍຕົກຫັ້ນລະວ່າ ລົດມາພຸ້ນເພິ່ນຍັງເປີດກະຈົກ ອັນປະຕູອັນນັ້ນນະ. ບາດນີ້ກໍຍັງງົງເລີຍບາດນີ້ ເຮັດຈັ່ງໃດບາດ ຊິເຂົ້າທາງໃດເນາະ ລົດມານະ ວ່າລົດແລ່ນມານະບໍ່ ເຮັດຈັ່ງໃດເນາະບໍ່. ທຳອິດນະຂຶ້ນໄປຫາເຫັນກັ້ນຢູ່ ໄປຖາມເຂົາເຈົ້າບາດນີ້ ພີ່ຄັບ ໄປສຳໂຮງເນີ້ຍ ເຮົາອັນນັ້ນຕ້ອງລໍລົດທີ່ໄຫນ? ວ່າຊີ້ນະ. ຂຶ້ນໄປຮອດແລ້ວຖາມເຂົາອີກ. ຖາມອີກ ຖາມພວກນັ້ນ ຕົງນີ້ແຫຼະ ວ່ານັ່ງລໍຕົງນີ້ ຍັງບໍ່ເຂົ້າໃຈເດ້ນະ. ຄັນຊິເວົ້າພັດຢ້ານອາຍໝູ່ ບາດນີ້ ຊິໄປຖາມໝູ່ ໂທຫາໂບໂບບາດນີ້ອະ. ໂທຫາໂບໂບອີກ. ໂທຫາໂບໂບອີກ. ໂບໂບວ່າ ມັນມີອັນນີ້ນະນີ້ ມັນມີກັ້ນໆນີ້ວ່າ ມັນມີກະຈົກກັ້ນໄວ້. ເຮົາເຮັດອັນໃດນີ້ ລົດມັນມາແລ້ວເທື່ອໜຶ່ງອະ ຄືບໍ່ຂຶ້ນອະ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນເນາະ. ມື້ນີ້ກໍເປັນວັນທີ 23 ເມສາຍົນ ປີ ພ.ສ. 2568 ທຸກຄົນ. ຕອນນີ້ບ່າວຕົ້ນຢືນຢູ່ທີ່ທຸ່ງສາລາແດງ ຫຼືວ່າສວນລຸມພິນີນັ້ນເອງເນາະທຸກຄົນເນາະ. ມື້ນີ້ບ່າວຕົ້ນມາຕາມຫາບ່າວຍອດທຸກຄົນ. ບ່າວຍອດເພິ່ນມາແຕ່ມື້ເຊົ້ານີ້ ເພິ່ນຂີ່ລົດໄຟຟ້າຄັ້ງແລກ ນັ່ງລົດ BTS ຄັ້ງແລກ ໄປບາງນາຄັ້ງແລກ. ເພິ່ນນັດເຈີກັນກັບບ່າວໂບ້ເນາະທຸກຄົນ. ແລ້ວກະພໍບ່າວໂບ້ຕິດງານຕອນແລງ ບ່າວໂບ້ກະໃຫ້ບ່າວຍອດນັ່ງລົດຈາກບາງນາມາຫາບ່າວຕົ້ນຢູ່ສະຫຍາມ. ບ່າວຕົ້ນກະນັ່ງລົດຈາກສະຫຍາມມາລົງທີ່ສາລາແດງ ທຸກຄົນ ມາເຈີກັນຢູ່ນີ້. ຫຼັງຈາກກິນມາມ່າແລ້ວຢູ່ໃນສວນເນາະ ບ່າວຕົ້ນກະຢາກມາຖາມຄວາມຮູ້ສຶກຂອງບ່າວຍອດວ່າ ຂີ່ລົດໄຟຄັ້ງແລກເປັນຈັ່ງໃດ? ຂີ່ລົດໄຟເປັນຄັ້ງແລກເປັນຈັ່ງໃດ? ເມົາລົດບໍ່? ວ່າເພິ່ນຢູ່ປະເທດລາວເພິ່ນເຄີຍຂີ່ບໍ່? ເພິ່ນເຄີຍເຫັນບໍ່ລົດໄຟແບບນີ້ເນາະທຸກຄົນ? ໄປຖາມເພິ່ນນຳກັນ. ຕອນນີ້ເຮົາກໍນັ່ງຢູ່ກັບບ່າວຍອດເນາະທຸກຄົນ. ບ່າວຍອດເພິ່ນກະ ຕອນແລກກະພີ່ນ້ອງກໍອາດຊິຮູ້ຈັກວ່າເພິ່ນເຫັນທຳງານຢູ່ລະຍອງເນາະ ແຕ່ກ່ອນເນາະ. ແມ່ນ. ຕອນນີ້ກໍຄືວ່າມາທຳງານຢູ່ກັບບ່າວຕົ້ນເນາະທຸກຄົນ ຢູ່ຈັງຫວັດນົນທະບູລີ. ແຕ່ວ່າເພິ່ນກໍບໍ່ເຄີຍນັ່ງລົດໄຟ ນັ່ງລົດໄຟຟ້ານີ້ບໍ່ເຄີຍຈັກເທື່ອ. ແມ່ນໆ. ມື້ເຊົ້ານີ້ຂຶ້ນຈາກໃສເລີ່ມຕົ້ນນະ? ຄືເລີ່ມແລກເລີຍຄືນັ່ງລົດມາກໍບໍ່ຮູ້ ກໍໂທຖາມໄອ້ແຈັບ. ໂທຖາມຕາແຈັບ. ນັ່ງລົດອັນນັ້ນນະ 24 ນະ. ນັ່ງລົດ 24 ເນາະ ລົດເມ 24 ມາ. ມາລົງໄອ້ເຊັນທຣັນ ລາດພ້າວ. ແລ້ວພໍທີນີ້ຄິດວ່າບ່າວໂບ້ຊິມາພໍ້ຢູ່ຫັ້ນ. ຄິດວ່າບ່າວໂບ້ຊິໄປຮັບເອົາຢູ່ຫັ້ນ. ບ່າວຍອດກໍໂທຫາບ່າວໂບ້. ໂທຫາບ່າວໂບ້. ໂທບ່າວໂບ້ ເພິ່ນວ່າ ຂຶ້ນລົດເລີຍ ໄປຊື້ຕົ໋ວລົດເລີຍ. ຂ້ອຍກໍຍັງງົງຢູ່ ຊິໄປບໍ່ ວ່າບໍ່ໄປ ຄັນບໍ່ໄປຢ້ານໝູ່ຄຽດ. ຄັນບໍ່ໄປຢ້ານບ່າວໂບ້ຄຽດ. ເຮົາກໍເລີຍວ່າໂທວິດີໂອຄໍຫາເພິ່ນ. ຄັບ ເຮົາໄປແລ້ວກໍເນາະ ເຮົາກໍຊ່ອງໃດຊ່ອງໃດເພິ່ນກໍບອກໄປ. ໄປກໍເຂົ້າໄປຊື້ຕົ໋ວແລ້ວບັດນີ້. ເພິ່ນວ່າໄປລົງຢູ່ໃສ ສຳໂຮງ ເພິ່ນເວົ້ານະ. ໄປລົງຫັ້ນນະ. ແລ້ວເຈົ້າບອກເພິ່ນວ່າຈັ່ງໃດ? ບອກອັນພະນັກງານຂາຍຕົ໋ວນະ. ກໍໄປລົງໄອ້ສຳໂຮງ ເຂົາວ່າ. ເຂົາເອົາເງິນໃຫ້ຈັກບາດ ປະມານ 60-70 ບາດນີ້ແຫຼະ ປະມານ ບໍ່ຮອດ 70 ບາດ 62. ປະມານນັ້ນ. 62 ບາດສຸດສາຍອະ. ບ່າວຍອດກໍໄປຊື້ຕົ໋ວບັດນີ້. ໄປຊື້ຕົ໋ວແລ້ວເຮັດຈັ່ງໃດບັດນີ້? ໄປຊື້ຕົ໋ວກໍລົມເລຢູ່ແຫຼະບັດນີ້. ກໍໄປຖາມເຂົາເຈົ້າຫັ້ນແຫຼະ. ໄປຖາມເຈົ້າໜ້າທີ່ຢູ່ຫັ້ນວ່າໄປ ເພິ່ນກໍບອກໄປ. ນີ້ລົດທຸກຄົນ ລົດແບບນີ້ແຫຼະ ບ່າວຍອດຂີ່ເນາະ ແບບນີ້ແຫຼະ ຂ້າງຫຼັງ. ໄປນັ້ນເດີ ເພິ່ນວ່າ. ລ້ຽວຊ້າຍແລ້ວໄປຫັ້ນ. ໄປ ບ່າວຍອດກໍໄປນັ່ງລໍແລ້ວບາດ ແລ້ວກໍບໍ່ຮູ້ອີກເດ້ ເພິ່ນລັອກກຸນແຈໄວ້ບາດນີ້. ລັອກອັນໃດ? ລັອກກຸນແຈໄວ້ນະ. ຮະ? ອັນໃດ? ປະຕູລົດນະ? ບໍ່ ໄອ້ກະຈົກນີ້ເດ້ຊະ. ກະຈົກຕົວໃດອີກເລີຍ? ຮະ? ກະຈົກຕົວໃດ? ຫາເຮົາຊິໄປ ໂອ້ ລົດນະ. ມາແລ້ວລົດມາພຸ້ນຍັງເປີດນະ ອັນນັ້ນຄັນເພິ່ນເປີດໄວ້ກໍຄົນກໍຕົກຫັ້ນລະວ່າ ລົດມາພຸ້ນເພິ່ນຍັງເປີດກະຈົກ ອັນປະຕູອັນນັ້ນນະ. ບາດນີ້ກໍຍັງງົງເລີຍບາດນີ້ ເຮັດຈັ່ງໃດບາດ ຊິເຂົ້າທາງໃດເນາະ ລົດມານະ ວ່າລົດແລ່ນມານະບໍ່ ເຮັດຈັ່ງໃດເນາະບໍ່. ທຳອິດນະຂຶ້ນໄປຫາເຫັນກັ້ນຢູ່ ໄປຖາມເຂົາເຈົ້າບາດນີ້. ພີ່ຄັບ ໄປສຳໂຮງເນີ້ຍ ເຮົາອັນນັ້ນຕ້ອງລໍລົດທີ່ໄຫນ? ວ່າຊີ້ນະ. ຂຶ້ນໄປຮອດແລ້ວຖາມເຂົາອີກ. ຖາມອີກ ຖາມພວກນັ້ນ. ຕົງນີ້ແຫຼະ ວ່ານັ່ງລໍຕົງນີ້ ຍັງບໍ່ເຂົ້າໃຈເດ້ນະ. ຄັນຊິເວົ້າພັດຢ້ານອາຍໝູ່ບາດນີ້ ຊິໄປຖາມໝູ່ ໂທຫາບ່າວໂບ້ບາດນີ້ອະ. ໂທຫາບ່າວໂບ້ອີກ. ໂທຫາບ່າວໂບ້ອີກ. ບ່າວໂບ້ວ່າ ມັນມີອັນນີ້ນະນີ້ ມັນມີກັ້ນໆນີ້ວ່າ ມັນມີກະຈົກກັ້ນໄວ້. ເຮົາເຮັດອັນໃດນີ້ ລົດມັນມາແລ້ວເທື່ອໜຶ່ງອະ ຄືບໍ່ຂຶ້ນອະ ບໍ່ຂຶ້ນແລ້ວມັນບໍ່ໄດ້ຈອດວ່າ. ເນີ້ຍລົດ ເອົາ ເປັນຫຍັງຄືເພິ່ນຄືບໍ່ຈອດລົດຂະບວນຈອດ? ບໍ່ຮູ້ ມັນໜ້າຈະຄົນລະຄັນກັນມັ້ງ. ບໍ່ ສາຍດຽວກັນເລີຍ ແຕ່ຖ້າ ແລ້ວມັນມາຮອບທີສອງບາດນີ້ ລາງເທື່ອເພິ່ນກໍຕິດທຸລະ ເພິ່ນຊິປະກາດແລ້ວວ່າລົດຄັນນີ້ໄມ່ໄດ້ຈອດຮັບ ບໍ່ແບບວ່າລົດໜ້າຊິແບບວ່າອັນນັ້ນເນາະທຸກຄົນ ແບບວ່າຊິບໍ່ໄດ້ໄປປາຍທາງຫັ້ນນະ ຄືລົດແບບແລ່ນຜ່ານມາຊື່ໆ ບໍ່ໄດ້ຮັບຜູ້ໂດຍສານ ວ່າງ່າຍຊະ. ມັນຊິເລົ່າຕໍ່ບາດນີ້ ຄືຫຼັງຈາກທີ່ເຫັນກະຈົກແລ້ວກໍບໍ່ໄດ້ກໍໂທຫາບ່າວໂບ້ວ່າ ຮັລໂຫຼວ່າ ເປັນຈັ່ງໃດນີ້ ມັນບໍ່ຮູ້ທາງໄປເດ້ ຈະຕົວະຂ້ອຍມາຂຶ້ນບໍ່. ບາດນີ້ເພິ່ນກໍໄອ້ນັ້ນ ບາດນີ້ເອົາລົງ ເພິ່ນກໍໂທຫາແລ້ວກໍ ມັນມີກະຈົກເດ້ນີ້ ນັ່ງລໍຕົງນີ້ບໍ່ວ່າ. ມີກະຈົກຄັນເດ້ ບາດນີ້ລົດຢູ່ນອກຫັ້ນນະ ລົດຫັ້ນນະ. ບາດນີ້ເພິ່ນລາວເວົ້າ ອັນນັ້ນລາວວ່າ ລົດມາແລ້ວມັນຊິເປີດເອງ ປະຕູ ສວນກັນແລ້ວທຸກຄົນ ລົດສວນກັນແລ້ວ ປະຕູມັນກໍຊິເປີດເອງ ເພິ່ນວ່ານະ. ບາດນີ້ລົດມາແລ້ວບາດນີ້ ມັນກໍເປີດອີ່ຫຼີໃດ໋ ລົດມາມັນກໍເປີດຈາກອອກເລີຍບາດນີ້. ເຮົາກໍເຂົ້າໄປບາດນີ້ ເຮົາເຂົ້າໄປນັ່ງເນາະ. ເຮົາເຂົ້າໄປນັ່ງ ນັ່ງຫຼືຢືນ? ຮະ? ນັ່ງຫຼືຢືນ? ທຳອິດວ່າຊິນັ່ງ. ບາດນີ້ເພິ່ນກໍປະກາດມາ ແຕ່ວ່າເຮົາຊິຂຽນ ມັນຊິມີປ້າຍບອກເດ້ ມີຜູ້ເຖົ້າເນາະ. ກໍແນ່ນອນຢູ່ແລ້ວ ເພາະວ່າລົດໄຟຟ້າມັນເກົ້າອີ້ບໍ່ຫຼາຍ ກໍເຮົາກໍໃຫ້ຜູ້ຍິງແລ້ວຄົນແກ່ຄົນຊະລານັ່ງ. ເຮົາໄປອ່ານເບິ່ງໃນປ້າຍ ທີແລກກໍຍັງບໍ່ເຂົ້າໃຈເດ້ ບ່າວຍອດກໍວ່າຊິໄປນັ່ງ ໂອ້ ບ່າວຍອດເມົາລົດ ບ່າວຍອດຊິໄປນັ່ງ ໄປຂໍນັ່ງບໍ່ວ່າ. ພໍທີນີ້ໄປເບິ່ງຄັກ ໄປເບິ່ງໃນປ້າຍຄັກແລ້ວ ເພິ່ນບໍ່ໃຫ້ນັ່ງ ອັນນີ້ບ່າວຍອດເວົ້າ. ຖ້າບໍ່ມີຄົນນັ່ງໄດ້ ຖ້າບໍ່ມີຄົນນະ ບ່າວຍອດບໍ່ກ້າ ບໍ່ມີຄົນ ບ່າວຍອດບໍ່ກ້າ ບ່າວຍອດວ່າ ບ່າວຍອດເບິ່ງຕາມປ້າຍ ບ່າວຍອດວ່າຊິໄປນັ່ງບໍ່ ຜູ້ເມົາລົດ ບ່າວຍອດກໍຖືນ້ຳຢູ່ ເຫັນບໍ່ ບ່າວຍອດຂາດນ້ຳບໍ່ໄດ້ເດ້. ຖ້າບໍ່ມີຄົນນະນັ່ງໄດ້ ຖ້າບໍ່ມີຄົນນະ ຖ້າມີຄົນເຮົາສະຫຼະໃຫ້ຜູ້ຍິງຕັ້ງຄັນ ຄົນແກ່ຄົນຊະລານັ່ງ. ເດັກນ້ອຍນະ ເດັກນ້ອຍນັ່ງ. ຖ້າວ່າບໍ່ມີຄົນເລີຍ ເຈົ້າກໍຊິຢືນຊະບໍ ເວົ້າອັນນີ້ກໍໄດ້. ບ່າວຍອດບໍ່ເຄີຍເນາະ. ທີ່ແບບວ່າເພິ່ນຂຽນໄວ້ສຳລັບຄົນອີ່ຫຍັງພິການບໍ ຫຼືຈັ່ງໃດນີ້ ຄົນ ຜູ້ຍິງ ບໍ່ ເພິ່ນຊິ ມັນຊິມີຮູບເດ້ ມີຮູບ. ໂອ້ ມີຮູບພະ ມີຮູບຜູ້ຍິງຢູ່ຫັ້ນນະ. ມີຮູບພະ ແລ້ວກໍຮູບຜູ້ເຖົ້າ ແລ້ວກໍຮູບຄົນທ້ອງ ແລ້ວກໍຮູບເດັກນ້ອຍ ຫັ້ນນະ. ເພິ່ນວ່າໃຫ້ເອື້ອເຟື້ອແກ່ກັບແກ່ຄົນຈຳນວນນີ້ນະ. ບ່າວຍອດເມົາເດ້ ເມົາລົດ ບ່າວຍອດກໍຖືນ້ຳໄປນຳເນາະ ບ່າວຍອດກິນຢາແລ້ວ ບ່າວຍອດກໍຖືນ້ຳ ບ່າວຍອດກໍກຶກໄປຕະຫຼອດເດ້ ບໍ່ຕ້ອງກຶກ ເພາະວ່າເມົາລົດນີ້ມັນຄໍແຫ້ງຫຍັງແຫ້ງ ແບບວ່າມັນຈະອ້ວກອະ. ບ່າວຍອດຕ້ອງກຶກໄປເດີ ບ່າວຍອດວ່າຊິໄປນັ່ງ ບ່າວຍອດໄປເຫັນປ້າຍນະ ບ່າວຍອດກໍເລີຍຢືນ ບ່າວຍອດບໍ່ໄດ້ຫ້ອຍເດ້ ບ່າວຍອດລົ້ມເດ້. ບ່າວຍອດກອດໄວ້ ກອດເສົາໄວ້ ກອດເສົາໄວ້. ມັນມີສາມເສົາເນາະ ເສົານ້ອຍໆນະ ບ່າວຍອດກໍເອົາມືບ່າວຍອດລັອກໄວ້ກັນທີ ແລ້ວບ່າວຍອດກໍຢ້ານລະລົ້ມນະ ເຂົ້າໄປ. ພໍມາບາດນີ້ ພໍມາຮອດແລ້ວກໍຖາມນັ້ນອີກ ຖາມວ່າໄປໃສ ລົງໃສ ຖາມບ່າວໂບ້ອີກ. ຄັບ ຍັງບໍ່ເຂົ້າໃຈ ເຂົາເຈົ້າ ເພິ່ນອະທິບາຍຫັ້ນນະ. ໂທຖາມບ່າວໂບ້ ຢູ່ໃສນີ້ ຂ້ອຍຢູ່ນີ້ ລົງມາ ກະລົງໄປຖ້າບ່າວໂບ້ຢູ່ຫັ້ນເນາະ. ຫຼັງຈາກທີ່ໄປນັ້ນແລ້ວກະໄປເຫັນຄວາມສວຍງາມຂອງປະເທດໄທ ກະຖ່າຍໄປຫຍັງ ແລ້ວກະພູດຄຸຍກັນມາ ກະປະມານສັກ 2-3 ຊົ່ວໂມງນະ ແລ້ວກະພໍດີໂທຫາອ້າຍ. ຄັນວ່າຄືຕອນນີ້ເຮົານັ່ງຢູ່ທຸ່ງສາລາແດງນີ້ ຂ້ອຍໃຫ້ເຈົ້າເມືອໝ່ອງເກົ່າໄດ້ບໍ່ ລາດພ້າວນີ້ ຕອນນີ້? ຖ້າຫາກວ່າເມືອມັນກໍຕ້ອງໄດ້ຖາມເຂົາຫັ້ນແຫຼະ. ມັນກໍຕ້ອງໄດ້ຂຶ້ນໄປຖາມເຂົາອີກແຫຼະວ່າໄປໃສ ໄປໃສ. ເພາະວ່າຄືເຮົາເມືອໄດ້ອະ ບໍ່ແມ່ນວ່າຈຳທາງໄດ້ນະ. ແຕ່ມັນເມືອໄດ້ຍ້ອນມັນມີລົດ ເຂົ້າໃຈບໍ່? ຖ້າວ່າເມືອນີ້ຄິດວ່າໜ້າຈະໄດ້ຢູ່ ແຕ່ກໍທຸລັກທຸເລພໍສົມຄວນອະ. ຫຼັງຈາກທີ່ ອັນນີ້ດຽວຈະເລົ່າໃຫ້ຈົບກ່ອນ ກໍຄືຕອນເນີ້ຍ ພໍເຂົ້າໄປແລ້ວບາດນີ້ເນາະ ພໍມາຖ່າຍແລ້ວກໍພໍດີ ໂທກັບອ້າຍ ອ້າຍມາ ແຕ່ກີ້ວ່າອ້າຍຊິໄປລັດເອົາຢູ່ພຸ້ນ. ພໍທີນີ້ຢ້ານມາບໍ່ໄດ້ບາດນີ້ນະ. ແຕ່ກີ້ເຈົ້າວ່າຊິໄປລັດຢູ່ພຸ້ນ ບາດນີ້ມານັດເຈີນີ້ບໍ່ແລ້ວ ຄົນລະເຄິ່ງ ເພິ່ນວ່າມານີ້. ພໍຕອນມານີ້ບາດນີ້ບໍ່ຮູ້ຈັກຊື່ອີກເດ້ບາດນີ້. ຕອນມາບໍ່ຮູ້ຈັກຊື່ອີກ. ຂຶ້ນໄປ ບາດນີ້ຂຶ້ນໄປ ໄອ້ຊື່ ຕອນກັບມານີ້ນະ ຕອນກັບມາເຈີຂ້ອຍຢູ່ນີ້ນະ ບໍ່ຮູ້ຈັກຊື່ອີກ. ຊື້ແລ້ວບັດ ມັນບໍ່ແມ່ນເດ້ ຊັ້ນຢູ່ເຮົາຊື້ບາດນີ້. ເຮົາຊື້ເນາະ ໄປຊື້ເສຍ ວ່າຈະຊື້ສຳໂຮງບໍ່? ເຮົາໄປຊື້ນະ ວ່າຈະໄປຊື້ນະ ກໍເຂົ້າໄປຊື້ ກໍຫຼັງຈາກຊື້ແລ້ວກໍງົກເງກງົກເງກຢູ່ ບັດນີ້ຊິໄປໃສເດ້ ລ້ຽວຊ້າຍລ້ຽວຂວາ. ຫຼັງຈາກຊື້ແລ້ວບໍ່ຮູ້ຈັກໝ່ອງຂຶ້ນອີກ. ເພາະວ່າມັນບໍ່ຄືກັນໃດ ແຕ່ລະບ່ອນໃດ. ບໍ່ ອັນນີ້ຄືທີ່ສັງເກດເຫັນນີ້ ຄືບ່ອນຊື້ຕົວນີ້ຊິຢູ່ລຸ່ມບ່ອນລົດມາ. ອໍ. ເຮົາຊື້ຕົວ ເຮົາຕ້ອງເດີນບັນໄດເລື່ອນຂຶ້ນຂ້າງບົນ. ບາດນີ້ຊິເວົ້າເລື່ອງນ້ຳໃຈບາດນີ້. ນ້ຳໃຈຄົນໄທ. ຫຼັງຈາກທີ່ບ່າວຍອດເຂົ້າໄປນະ ບ່າວຍອດກໍບໍ່ຮູ້ເດ້ ບ່າວຍອດກໍລົງເລີຍ ບ່າວຍອດກໍໄປຖາມເຈົ້າໜ້າທີ່ຢູ່ຫັ້ນແຫຼະ. ພີ່ຄັບ ລປພ. ພີ່ຄັບ ຜົມຊື້ຕົ໋ວລົດເນີ້ຍ ຜົມຈະໄປນັ່ງ ໄປລົງ ອະໄລນະ ສາລາແດງ ສະຫຍາມບໍ່? ສະຫຍາມ ສະຫຍາມ ສະຫຍາມອະ ໄປລົງສະຫຍາມອະ ຢູ່ຕົງໄຫນວະ? ອໍ ຂຶ້ນໄປແລ້ວຂວາມືນະ. ຕົງໃດເນາະ ວ່າດິ ກໍນັ່ງເວົ້າດົນເຕີບເດ້ກັບ ລປພ ກໍນັ່ງເວົ້ານະ. ນີ້ລາວກໍເຈົ້າກໍຈູງແຂນໄປແລ້ວບາດນີ້. ລາວຈູງແຂນໄປເລີຍ. ບໍ່ໄດ້ຈູງແຂນຂຶ້ນເທິງເດ້ ເພາະວ່າລາວທຳໜ້າທີ່ຕົງນັ້ນເດ້. ຂຶ້ນໄປດ້ວຍໄມ່ໄດ້ນະ ດຽວມັນໃຫ້ມາດູຕົງນີ້ ແລ້ວກໍຂຶ້ນໄປກໍຖາມເຂົາອີກທີໜຶ່ງ ມາໃຫ້ມາດູຕົງນີ້ ມັນຈະມີລີດໆໆມາເນາະ. ຫຼັງຈາກທີ່ເຮົາຢູ່ໄອ້ໃບດອດຢູ່ສຳໂລງ ຢາຂີດ ສຳໂລງ ແລ້ວກໍມັນຈະຂຽນ ຂຽນມາວ່າ ໄອ້ບາງນາ ນານາ ໄປຈັ່ງນັ້ນ ມັນກໍແຕ່ ແມ່ນ ນານາ ແມ່ນໆ ແຜນທີ່ຂອງມັນຄືແຜນທີ່ປະເທດນີ້ແຫຼະ. ບໍ່ ຄວາມໝາຍຄືເພິ່ນໃຫ້ຂຶ້ນ ແລ້ວເພິ່ນໃຫ້ຕາມຫັ້ນ ເບິ່ງຕາມຫັ້ນ ເພິ່ນວ່ານະ ຖ້າຮອດປ້າຍນີ້ ປ້າຍນີ້ ປ້າຍນີ້ ຂອງຄຸນກໍຈະມາຢູ່ຕົງນີ້ ຖ້າເຖິງຕົງນີ້ຄຸນກໍລົງ ຮອດຕົງນີ້ແລ້ວ ບາດນີ້ຂຶ້ນໄປອີກແລ້ວບາດ ແມ່ນບໍ່ ໝ່ອງນີ້ຂຶ້ນໄປແລ້ວ ຄົນສີ່ຫ້າຄົນຫັ້ນ ອີກແລ້ວ ໄອ້ປະຕູນັ້ນ ປະຕູນະ ປະຕູອີກແລ້ວ ປະຕູເປີດອີກແລ້ວ. ປະຕູອີກ ອັນນັ້ນອີກແລ້ວ ກະຈົກນັ້ນນະ ເປັນກະຈົກ ຄືກະຈົກແບບກະຈົກບ້ານ ຄືເຮົາໄປເຮັດບ້ານສູງໆຫັ້ນນະ ຄືເຮົາຢູ່ດາດຟ້ານະ ແບບນັ້ນນະ. ແມ່ນໆໆ ກະຈົກໜາໆນະ. ກະຈົກໜາໆ ກູຈຳໄດ້ແລ້ວວ່າ ກູຕ້ອງລໍຢູ່ກະຈົກນີ້ນະວ່າ. ບໍ່ເຫັນບໍ່ລູກສອນນະ ລູກສອນນະ ສັງເກດບໍ່ລູກສອນນະ ບ່ອນເຂົ້າປະຕູນະ ລູກສອນນະ ລູກສອນສີເຫຼືອງໆນັ້ນ. ຕ້ອງມີລູກສອນນັ້ນ. ຕ້ອງມີລູກສອນ ຄືປະຕູທາງເຂົ້າ. ບໍ່ຈັກກໍເຂົ້າໄປນັ້ນ ແລ້ວກໍມີພໍ່ໃຫຍ່ອັນໜຶ່ງ ແລ້ວກໍໄປຖາມລາວ ໄອ້ລຸງຄັບ ໄອ້ ຜົມຈະໄປສະຫຍາມເນີ້ຍ ຕ້ອງລໍລົດຕົງໄຫນຄັບ? ຖາມເຂົາອີກ. ຕົງນີ້ແຫຼະ ເຂົາວ່າ ຕົງນີ້ແຫຼະ ເຂົາວ່າຊີ້ນະ ລໍຕົງນີ້ແຫຼະ. ຈະໄປໄຫນ? ໄປສະຫຍາມເຫລອ? ໄປສະຫຍາມຄັບ. ແລ້ວຈະໄປໄຫນຕໍ່? ຂຶ້ນລົດຕໍ່ໄໝ? ຂຶ້ນລົດຕໍ່ຄັບ. ນູ້ນ ຜົມຢູ່ໄອ້ນົນທະບູລີນູ້ນ ແຕ່ອັນນີ້ຄືນັດເພື່ອນໄວ້ທີ່ສະຫຍາມວ່າ. ອໍ ລຸງກໍໄປຕົງນັ້ນແຫຼະວ່າ. ກໍນັ່ງລໍຕົງນັ້ນ ຕົງນັ້ນ ນັ້ນ. ການຂຶ້ນລົດນີ້ ຖາມວ່າຍາກບໍ່? ບໍ່ຍາກ ແຕ່ວ່າເຮົາບໍ່ກ້າຊື່ໆ ເພາະວ່າຄືປະເທດໄທເພິ່ນມີເຈົ້າໜ້າທີ່ ເຮົາສາມາດຖາມໄດ້ອະ ເຮົາສາມາດຖາມໄດ້ ແຄ່ເຮົາກ້າສະແດງອອກແຄ່ນັ້ນແຫຼະ. ເຮົາບໍ່ຮູ້ກໍຄືເຮົາບໍ່ຮູ້ອະ ແຕ່ວ່າຄືມັນມີລົດແລ່ນຜ່ານຕະຫຼອດ ຖືວ່າງ່າຍນະ ປະເທດໄທນະ. ຄືວ່າຢູ່ໃນປະເທດໄທເນາະ ການຂຶ້ນລົດໄຟຟ້ານີ້ນະ ຖ້າແບບຜູ້ພິການນີ້ນະ ຜູ້ພິການນີ້ ລປພ ເພິ່ນສາມາດໄປເຂັນເອົາມາຂຶ້ນລົດເລີຍ. ແບບວ່າເວລາລົງລົດ ລປພ ຊິໄປເຂັນ ເວລາຂຶ້ນລົດ ລປພ ຊິຂຶ້ນມາເຂັນສົ່ງຢູ່ລົດເດ້. ລປພ ເພິ່ນຊິປະສານງານກັນວ່າ ມີຄົນພິການທາງສາຍຕາເນາະ ຄົນພິການທາງແຂນຂາເນາະ ນີ້ເພິ່ນຮູ້ຈັກກັນຄືຫຍັງນີ້. ເບົາ ອັນນັ້ນ ໄອ້ເບົາຕົ້ນຄິດຈັ່ງໃດ ເຫັນບ່າວຍອດມາ ຢ້ານບ່າວຍອດຫຼົງບໍ່? ຢ້ານເຈົ້າຫຼົງກໍພໍແຮງ ຢ້ານເຈົ້າຫຼົງຢູ່ສະຫຍາມກໍພໍແຮງ ຂ້ອຍອະ ຢ້ານຫຼົງ ເພາະບໍ່ຮູ້ຈັກຊັ້ນສອງ ຊັ້ນສາມ ຢູ່ສະຫຍາມມັນແຮ່ງຫຼາຍສະຖານີບໍ່ ສະຫຍາມອະ. ບໍ່ໄດ້ຮູ້ເດ້ວ່າຢູ່ຊັ້ນໃດຊັ້ນໃດ ທໍ່ແຕ່ວ່າລົດລົງ ເຮົາກໍຊິຢູ່ນີ້ແຫຼະວະ ເຮົາຊິຮອດປາຍທາງ. ຖ້າແມ່ນລົດຈອດນະ ຫຼືວ່າມັນມີປ້າຍທີ່ເຂົາວ່າ ເພາະວ່າເຂົາປະຊາສຳພັນ ຕອນນີ້ເຖິງສະຖານີບາງຫວ້າແລ້ວນະຄັບ ສົມມຸດວ່າເນາະ ແລ້ວກໍຈະເວົ້າພາສາອັງກິດ ນະວັນ ໄປຊັ້ນກໍວ່າໄປ ເວົ້າພາສາອັງກິດນະ ທ້າຍໆໄປນະ ເພາະວ່າມັນມີຍີ່ປຸ່ນ ເກົາຫຼີ ຍັງມີໄດ໋ ນັກທ່ອງທ່ຽວເຂົ້າມານະ ເຂົາກໍເວົ້າພາສາເຂົາ ກໍຊອບໄປ ຊອບ ເຂົາກໍວ່າໄປພາສາເຂົາ ເຮົາກໍຟັງແຕ່ໂຕນັ້ນນະ ມັນຈະມີປະຊາສຳພັນ ແຕ່ມັນຫຼາຍສະຖານີ ຫຼາຍໆອີ່ຫຼີເດ້. ກໍຫຼາຍສະຖານີຫັ້ນແຫຼະ ຫຼາຍໆໆ ປະມານ 2 ນາທີ ສະຖານີໜຶ່ງນະ ປະມານນັ້ນແຫຼະ ປະມານ 2 ນາທີ ຫຼາຍສະຖານີເນາະ ສຸດສາຍກໍ ໂອ້ ບໍ່ຕົ້ນກໍນັບຈາກຄູຄົດໄປຫາເຄຫະເນາະ ເຄຫະບາງປູ ນີ້ກໍຈັກສະຖານີພີ່ນ້ອງເນາະ ກໍຝາກພີ່ນ້ອງຄອມເມັນແດ່ທຸກຄົນເນາະ ບໍ່ຕົ້ນວ່າບໍ່ຕ່ຳກວ່າ 10 ກວ່າສະຖານີຂຶ້ນໄປ ປະມານ ຫຼືວ່າ 20 ປະມານນີ້ແຫຼະເນາະທຸກຄົນເນາະ ປະມານ 20 ກວ່ານີ້ບໍ່ຈັກເນາະ ຖືວ່ານັ່ງກໍຖືວ່າໄກພໍສົມຄວນໃດ໋ເນາະ ແຕ່ວ່າດີແຕ່ເປັນລົດແອເນາະ ມັນເຢັນ ມັນກໍເລີຍໄປເລື້ອຍໆອະ. ນີ້ ອັນນີ້ຄືຄົນລະສາຍໄດ໋ກັບເຈົ້ານັ່ງໄປນະ ນີ້ ອໍ ຄືຄົນລະສາຍໄດ໋ ອັນນີ້ຄືສາຍສີລົມ ສີລົມ ບາງຫວ້າ. ນີ້ຄືມັນຊິເປັນຂີດໃນນີ້ແມ່ນບໍ່? ຂີດຊື່ມານີ້ເນາະ ແຜນບ້ານມັນ ແລ້ວບັດນີ້ເຮົາຊິນັ່ງ ເຮົາຊິວົນໄປກໍໄດ້ອີກ ແບບນີ້ແມ່ນບໍ່? ວົນໄປໃດ? ລົດອັນນີ້ມັນຊິມີສາຍຫຍັງເກາະ? ອັນນີ້ໄປບາງຫວ້າ ອັນນີ້ ສາຍຫຍັງອັນນີ້? ສາຍສີລົມອັນນີ້ ສາຍສີລົມ. ອັນນັ້ນສາຍເຄຫະບາງປູນະ. ເຮົາຢູ່ນີ້ ເຮົາຢູ່ໃສຕອນເຮົາຢູ່ທຳງານຢູ່? ເຮົາຢູ່ນົນທະບູລີນະ. ຢູ່ໃສນົນທະບູລີ? ເຮົາໄປທາງໃດ? ໄປນົນທະບູລີພຸ້ນແຫຼະເຮີ້ຍ ໄປພຸ້ນແຫຼະ ອອກໄປພຸ້ນເລື້ອຍໆພຸ້ນ. ອອກໄປນີ້. ກໍນີ້ກໍໄປນີ້ ກໍໄປສະຫຍາມ ເຮົາມາວ່າງຫັ້ນນະ ເຮົານັ່ງລົດມາວ່າງຫັ້ນ ສະຫຍາມນີ້ ເຮົາມາລົງສາລາແດງນີ້ ເຂົ້າໃຈບໍ່? ໃກ້ໆນີ້. ແລ້ວສະຫຍາມ ແລ້ວກໍລາຊະດຳລິ ລາຊະດຳລິ ແລ້ວກໍສາລາແດງ ໄປລາຊະດຳລິ ແລ້ວກໍຮອດສະຫຍາມຄືເກົ່າ. ສະຫຍາມກໍເອົາໄປພຸ້ນແຫຼະ ລາດວິຖີ ລາຊະເທວີ ອະນຸສາວະລີໄຊ ສະພານຄວາຍ ໝໍຊິດ ເຊັນທຣັນລາດພ້າວ. ທຳອິດນະ ບ່າວຍອດໂທໄປອີກໃດ໋. ຫຼັງຈາກທີ່ມັນໄກອະ ມັນບໍ່ຮອດຈັກເທື່ອ ບ່າວຍອດນັ່ງລົດອະ ມັນບໍ່ຮອດຈັກເທື່ອ. ໂທໄປຫາບ່າວໂບ້ອີກ. ໂທໄປຫາບ່າວໂບ້ວ່າ ບ່າວໂບ້ວ່າ ທຳອິດບໍ່ທັນໄດ້ໂທ ສົ່ງເມັດເຊັນເຈີໄປ. ເຮົາຊິໄດ້ຖ່າຍຄລິບຢູ່ບໍ່ມື້ນີ້ ເຮົາວ່າ. ເຮົາບໍ່ເຄີຍນັ່ງນະ ເຮົາຊິໄດ້ຖ່າຍຄລິບຢູ່ບໍ່? ບາດນີ້ລາວກໍກັງວົນແລ້ວບາດ. ລາວໂທມາບາດນີ້. ລາວໂທມາກໍ ເປັນຈັ່ງໃດນີ້ ໃຫ້ລົງໃສນີ້ ຄືນານຮອດແທ້ນີ້. ບາງນາ ເອົາ ລົງບາງນາ ແຕ່ກີ້ວ່າສຳໂຮງເນາະ ສຳໂຮງກໍຍັງອີກ ຕໍ່ໄປອີກ. ກໍລົງໄປຫັ້ນ ເປັນ ລາວກໍຮ້ອງຂຶ້ນລົດ ກໍຍັງບໍ່ຈື່ໄດ້ວ່າລົດໃຜມາຮັບນະ. ລາວບອກວ່າລັດຢູ່ຫັ້ນ ກໍນັ່ງກົມໂປມຢູ່ຫັ້ນ ລາວກໍບໍ່ຮູ້ຫຍັງເນາະ. ກໍພໍດີຂຶ້ນລົດນຳເພິ່ນກໍ ປໍ ເກືອບບໍ່ໄດ້ຖ່າຍຄລິບ ເພາະວ່າຊິລົງແຕ່ດົນພຸ້ນເດ້. ເປັນແນວໃດ ແບບວ່າຂຶ້ນລົດໄຟຟ້າປະເທດໄທຄັ້ງແລກ ຄືວ່າສະດວກສະບາຍບໍ່? ກໍສະດວກສະບາຍນະ ກໍສະດວກສະບາຍ. ຄື ໃນມຸມມອງຂອງເຈົ້ານີ້ ປະເທດໄທນີ້ເພິ່ນລ້ຳໜ້າໄປຫຼາຍປະມານໃດລະ? ລ້ຳໜ້າບ້ານເຮົານະ. ຈັກລ້ຳໜ້າບ້ານເຮົາ ຈັກລ້ຳໜ້າຫຍັງແຫຼະ ຕາມຄວາມຄິດຫັ້ນນະ ຄືວ່າບໍ່ເຄີຍເຫັນແບບວ່າລົດຫຼູແບບນີ້ຈັກເທື່ອເນາະ. ແມ່ນ. ໃນຊີວິດ. ແມ່ນ. ໃນຊີວິດນະ. ແມ່ນ. ບໍ່ເຄີຍແບບໄປມາເລ ບໍ່ເຄີຍໄປສິງກະໂປ. ບໍ່ເຄີຍ. ເຮົາກໍບອກເລີຍວ່າ ຄືວ່າປະເທດໄທນີ້ກໍສຸດຍອດແລ້ວສຳລັບເຮົານະ. ແມ່ນໆໆ. ຄວາມຫຼູຄວາມທັນສະໄໝນີ້ກໍສຸດຍອດ ການບໍລິການກໍສຸດຍອດ ຜູ້ຄົນກໍສຸດຍອດເນາະ. ແມ່ນໆ. ການພັດທະນານີ້ກໍສຸດຍອດ. ເປັນຫຍັງເຮົາຈຶ່ງເວົ້າວ່າປະເທດໄທສຸດຍອດ? ເພາະວ່າເຮົາມາເຫັນແຕ່ໃນປະເທດໄທ ເຮົາບໍ່ເຫັນປະເທດອື່ນ ແມ່ນລະບໍ່? ເຮົາບໍ່ໄດ້ໄປ ເຮົາບໍ່ໄດ້ໄປ ເຮົາກໍບໍ່ກ້າເວົ້າ ເຮົາກໍເວົ້າໃນສິ່ງທີ່ເຮົາເຫັນ. ເວົ້າໃນສິ່ງທີ່ເຮົາເຫັນ ເວົ້າໃນສິ່ງທີ່ເຮົາຮູ້ ຄົນນັ້ນນະເນາະ. ຖືວ່າສະດວກສະບາຍເນາະ ຄາວດຽວມາ ແປັບດຽວມາ ແປັບດຽວມາ ຖືວ່າຄ່າລົດກໍຄືວ່າ 62 ບາດ 62 ບາດ ຖ້າປຽບເງິນບ້ານເຮົາກໍປະມານ 40 ພັນກີບເນາະ. 40 ພັນກີບ 40 ພັນກີບ ນັ່ງຫ້ອງແອ ນັ່ງລົດຈົນເມື່ອຍ ເຈົ້າວ່າບໍ່? ມັນຄຸ້ມບໍ່? ຖ້າຄົນບໍ່ເມົາລົດກໍໂອເຄ. ກໍຄືບ່າວຍອດຖາມວ່າ ບ່າວຍອດຢາກລາບແລ້ວ. ອີ່ຫຼີ ບ່າວຍອດຢາກລາບແລ້ວ ລາບຫຍັງ ລາບນະມັນບໍ່ສະດວກບໍ່? ບໍ່ແມ່ນ. ເມົາລົດ. ເມົາລົດ. ໂອ້ ອັນຄືວ່າ ເອົ້າ ຢູ່ບ້ານເຮົາຄືວ່າມີລົດໄຟລາວຈີນ ແລ້ວເຈົ້າບໍ່ໄດ້ເຄີຍນັ່ງນະ? ບໍ່ເຄີຍໄປໃສນະ? ບໍ່ເຄີຍ. ລົດໄຟຄວາມເລັວສູງໃດ໋ ລົດໄຟລາວຈີນຫະ. ບໍ່ເຄີຍເຫັນ. ລົດໄຟຄວາມເລັວສູງໃດ໋. ບໍ່ເຄີຍເຫັນກັບຕົວລົດອັນນັ້ນ. ບໍ່ເຄີຍເຫັນລົດໄຟຄວາມເລັວສູງລາວຈີນຊ້ຳ. ລົດໄຟຍັງບໍ່ເຄີຍເຫັນຄັ້ງແລກເລີຍ. ເຄີຍເຫັນແລ້ວແບບນີ້ນະ. ເຄີຍເຫັນຢູ່ແບບນີ້. ແຕ່ວ່າເຮົາບໍ່ໄດ້ເຄີຍໄປສຳຜັດແບບນີ້ນະ. ເຮົາບໍ່ໄດ້ເຄີຍໄປນັ່ງ ເຄີຍເຫັນແຕ່ໃນປະເທດເນາະ ໂທລະສັບເຄີຍເຫັນຢູ່ແບບ ໃນໂທລະສັບ ແບບວ່າຢູ່ບ້ານເຮົາຫັ້ນນະ. ແມ່ນ. ເຮົາຍັງບໍ່ເຄີຍໄດ້ນັ່ງ. ແມ່ນ. ໂອ້ ອັນນັ້ນລົດໄຟຄວາມເລັວສູງໃດ໋ບ້ານເຮົາ ລາວຈີນໃດ໋. ໄວກວ່ານີ້ອີກ. ເອົ້າ ຄວາມເລັວກໍປະມານນັ້ນ 150 ກິໂລແມັດຕໍ່ຊົ່ວໂມງອະ. ບາດນີ້ 200 ອະ. ອັນນີ້ລົດອັນນີ້ມັນຈັກຊົ່ວໂມງ? ໂອ້ ລົດນີ້ກໍ ມັນກໍສະຖານີມັນກໍຖີ່ ມັນກໍວິ່ງໄວບໍ່ໄດ້. ສະຖານີຖີ່ໆ ຊິວິ່ງໄວໄດ້ຈັ່ງໃດ? ຖ້າວ່າລົດໄຟຢູ່ໃນປະເທດໄທນີ້ເນາະ ຖ້າປຽບທຽບໃສ່ກັບລົດໄຟຄວາມເລັວສູງຂອງ ສປປ ລາວ ແລ້ວແມ່ນລົດໄຟຟ້າສາຍສີແດງ 160 ກິໂລແມັດຕໍ່ຊົ່ວໂມງ, ແຕ່ວ່າລົດໄຟຄວາມເລັວປານກາງປະເທດໄທຮ້ອງ. ແຕ່ວ່າບ້ານເຮົານັ້ນ 160 ກິໂລແມັດຕໍ່ຊົ່ວໂມງ ຫາ 200 ບ້ານເຮົາຮ້ອງລົດໄຟຄວາມເລັວສູງ. ຊຶ່ງມັນແຕກຕ່າງກັນ ຄວາມເລັວສູງປະເທດໄທກັບຄວາມເລັວສູງປະເທດລາວຫັ້ນນະ. ຄືວ່າປະເທດໄທເພິ່ນຍັງບໍ່ມີລົດໄຟຄວາມເລັວສູງ, ແຕ່ວ່າລົດໄຟສາຍສີແດງເພິ່ນນີ້ວິ່ງໄດ້ທຽບເທົ່າກັບລົດໄຟຄວາມເລັວສູງຂອງ ສປປ ລາວ. ແຕ່ວ່າປະເທດໄທເພິ່ນວ່າຍັງບໍ່ມີລົດໄຟຄວາມເລັວສູງນັ້ນນະ. ຊຶ່ງມັນ ມັນຕ້ອງສູງກວ່າໄປເຮັດອີກ ຄັນສູງເນາະ. ຄຳວ່າສູງຂອງປະເທດໄທນະຄື 300 ຫາ 500 ກິໂລແມັດຕໍ່ຊົ່ວໂມງ ເຂົາວ່າສູງ. ຖ້າວ່າ 200 ກວ່າ 500 ກວ່ານີ້ຄືວ່າລົດໄຟຄວາມເລັວປານກາງ ປະເທດໄທເພິ່ນຮ້ອງ. ໃຫ້ແຍກແຍະໃຫ້ອອກເນາະ. ເອົ້າ ເນາະ ອັນນີ້ກໍຄືປະສົບການຂອງບ່າວຍອດເນາະ, ປະສົບການຂອງບ່າວຍອດ ແບບວ່ານັ່ງລົດໄຟຄັ້ງແລກໃນຊີວິດເລີຍເນາະ. ຄລິບນີ້ນີ້ ບ່າວຕົ້ນນີ້ຖາມບ່າວຍອດ. ດຽວ EP ໜ້າ ພີ່ນ້ອງ ໄປເຈີໃນຊ່ອງບ່າວຍອດເນາະ. ບ່າວຍອດຈະຖາມຄວາມຮູ້ສຶກຂອງໄອ້ຕົ້ນ. ຖາມແບບໃດ? ເອົາວ່າ ໄອ້ຮູ້ສຶກຈັ່ງໃດທີ່ເຫັນບ່າວຍອດນີ້ມາຜູ້ດຽວ ແລ້ວບ່າວຍອດກັບບໍ່ຖືກນີ້ ຄວາມຮູ້ສຶກຈັ່ງໃດ? ດຽວຄລິບໜ້າເນາະ EP ໜ້າ ເປັນຊ່ອງຂອງບ່າວຍອດເດ້. ບ່າວຍອດ ໂອ້ ກໍນັ້ນແຫຼະເນາະ ຄົນບໍ່ເຄີຍມາພີ່ນ້ອງ, ບ່າວຍອດບໍ່ເຄີຍຂຶ້ນລົດເມກໍຍັງບໍ່ເຄີຍນະ. ບ່າວຕົ້ນກໍໄປ ໂອ້ຍ ແບບວ່າຄັນບໍ່ມາລັດນີ້ກໍ ຄັນຫຼົງທາງກໍແຮ່ງຊິຫຍຸ້ງຍາກອີກ, ບ່າວຕົ້ນຊິບໍ່ໄດ້ຫຼັບບໍ່ໄດ້ນອນອີກກາງຄືນ ມາຕາມຫາຄົນນະພີ່ນ້ອງເອີຍ. ເນາະ ກຸງເທບມະຫານະຄອນ ບໍ່ແມ່ນຢູ່ໄຮ່ຢູ່ສວນບ້ານເຮົາເດ້ ມັນຕາມຫາຍາກເດ້. ຕຶກໃສກໍຄືກັນ ອາຄານໃສກໍຄືກັນທຸກຄົນເນາະ. ໂອ້ຍ ເບິ່ງແດ່ທຸກຄົນ ທາງຫຼັງບ່າວຕົ້ນກໍພຸ້ນ ໂອ້ ເບິ່ງແດ່ຄວາມຈະເລີນ. ສົມມຸດວ່າບ່າວຍອດເຮຍນີ້ກໍ ບ່າວຕົ້ນບໍ່ຮູ້ຊິຕາມຫາຢູ່ໃສນີ້ເນາະ. ເອົາ ທຸກຄົນ ສຳລັບຄລິບນີ້ເນາະ ສຳລັບ EP ນີ້ ຊຸມເຮົາສອງຄົນກໍຊິລາພີ່ລານ້ອງໄປແລ້ວເນາະທຸກຄົນ. ຂ້າງຫຼັງນັ້ນຄືສະພານໄທຍີ່ປຸ່ນທຸກຄົນ ຂ້າງຫຼັງຄືສະພານໄທຍີ່ປຸ່ນເນາະ ນີ້ທຸກຄົນ. ນີ້ແຫຼະຕຶກບໍລິສັດຂອງ ບໍລິສັດນີ້ທຸກຄົນເນາະ ທີ່ແບບວ່າດັງໆຕອນແຜ່ນດິນໄຫວເນາະ. ຕຶກນີ້ຄືແບບວ່າຢູ່ໄດ້ແບບສະບາຍໆເລີຍນີ້ທຸກຄົນ ຕຶກນີ້ເນາະ ບໍລິສັດນີ້ເນາະທຸກຄົນ. ເອົາ ສຳລັບຄລິບນີ້ທຸກຄົນ ບ່າວຕົ້ນກັບບ່າວຍອດກໍຊິລາພີ່ລານ້ອງໄປແລ້ວທຸກຄົນເນາະ. ປະສົບການຊີວິດຂອງບ່າວຍອດ ນັ່ງລົດໄຟຄັ້ງແລກຢູ່ໃນປະເທດໄທເນາະທຸກຄົນ ນັ່ງຜູ້ດຽວ ໃສ່ກາງເກງຂາສັ້ນ ໃສ່ເກີບແຕະ ພາຍກະເປົາໜັງແບບນີ້ ພາຍກະເປົາໜັງແບບນີ້ ເຂົາກໍເລີຍແບບວ່າ ເຂົາກໍເລີຍສົງໄສ ຈະໄປໃຫນ? ເຂົາກໍຮູ້ແລ້ວວ່າເຮົາມາຈາກບ້ານນອກເນາະ ເຂົາຮູ້ໃດ໋. ເຈົ້າບໍ່ຕົວະເຂົາໄດ້ ເຂົາຮູ້ເຈົ້າແນ່ນອນວ່າເຈົ້າມາຈາກບ້ານນອກ. ບ່າວຍອດເພິ່ນແຮ່ງເວົ້າອີກແລ້ວ ບໍ່ເຄີຍຂຶ້ນເລີຍວ່າ ບ່າວຍອດບໍ່ຮູ້ວ່າ ບອກບ່າວຍອດແດ່ວ່າ. ເພິ່ນກໍເລີຍວ່າ ພີ່ຂຶ້ນໄມ່ໄດ້ນະ ແຕ່ວ່າມາດູນີ້ກ່ອນ ພີ່ຂຶ້ນໄປໄມ່ໄດ້ ພີ່ທຳງານຕົງນີ້ ຂຶ້ນໄປກໍຂ້າງບົນນັ້ນແຫຼະ. ນີ້ແຫຼະຄືປະເທດໄທ ລປພ ນະ ສຳລັບຄົນໃດທີ່ຢາກມາທ່ຽວນະ ຄົນລາວທີ່ຢາກມາທ່ຽວປະເທດໄທນະ ມາໄດ້ທຸກຄົນ. ເຮັດຫຍັງບໍ່ເປັນ ຄົນໄທນີ້ພ້ອມທີ່ຈະໃຫ້ຄຳອະທິບາຍ ພ້ອມທີ່ຈະບອກເນາະ. ຄົນໄທນີ້ນະ ຖ້າເຮົາບໍ່ຮູ້ນີ້ ຄືເຮົາບໍ່ຜິດ ເຂົ້າໃຈບໍ່? ຖ້າເຮົາບໍ່ຮູ້ ເຮົາຖາມນີ້ ຄືເຮົາບໍ່ຜິດ. ຖ້າເຮົາບໍ່ຮູ້ ແລະບໍ່ຖາມນະ ຄືເຮົາຜິດ ເຂົ້າໃຈບໍ່? ເສືອກຮູ້ ບໍ່ຮູ້ແຕ່ເສືອກຮູ້ນະ ອັນນີ້ຄືຄົນໄທບໍ່ມັກ. ຖ້າເຮົາບໍ່ຮູ້ແລ້ວເຮົາຖາມ ອັນນີ້ຄົນໄທເຂົາເຈົ້າມັກຫຼາຍເນາະທຸກຄົນເນາະ. ເອົາ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກັບບ່າວຍອດກໍຊິໄປລາພີ່ລານ້ອງໄປແລ້ວ. ສະຫວັດດີຄັບຜົມ. ສະຫວັດດີຄັບຜົມ.